པ། ཀ་ལབ་ནང་བཙུགས་བཞག་རེ་འགྱོ་མ་ཐེ་ལགས། ཡ་ཡ་ཡ། ཨ་ནི་ཝའི། རིན་ཆེན་ཁྱོད་ར་ཨ་ནི་པར་བཏབ་མི་འདུག་ཨ་ནི་བི་ཌིའོ་ཚུ། པར་བཏབ་མེད་པར། ཨ་ཇིན་ད་བ་ན་ས། གདོང་མ་ཇིན་ད། ང་ཚོ་འདུག་དམ་ད། མེ་ཏོག་མེ་ཉ་ད། མེ་ཏོག་གི། ང་ཚོ་ཡང་ངའི་པ་ཀེ་ཊ་བེག་ནང་མེན་པ། ཡ་ཡ་ཡ། བོམ་བོམ་རྣམས་སུ་མི་ཡོད། ཧའི་ཝེ་ནང་ལས་འབདན་ག་ར་ཏང་ཁུ་ཨིན་མས། ཏང་ཁུ་ཨིན་མས། ཏང་ཁུ་ཏང་ཁུ་ཏང་ཁུ། ཏི་རུ་བཟོ་མི་ཚུ་དོ་དེ་ཚོ་ཁ་ས། ཁོ་དེ་པ་ལཱསི་ཊིག་དེ་ཚུ་མེན་པ་ལཱསི་ཊིག་དེ་ཚུ་ང་འགྲུལ་ནི་མེད་པ་ད། ཨིན་དེ་ཅིག་གིས་སླབ་སྟེ་བྷུ་ཊཱན་ནང་པ་ལཱསི་ཊིག་ཕི་རི་ཟ་ནི་མེད་ཟེར་སླབ་སྟེ་ག་ཏེ་པ་ལཱསི་ཊིག་ཐོན་མས་ལོ། ཨིན་མ་ག་ཟེར་སླབ་དགོ་པ་ཏེ། མི་དོ་མེན་མོ་ཟེར། མིག་ཏོ་གིས་འཚོལ་དགོ་མས་ད་འདུག་ག། ཧ་ལ་ས། ང་མིག་ཏོ་གནམ་མེད་ས་མེད་གསལ་དྲགས་མེད་ནི་ཨ་ནི་འདུག་ཤོག་ཤིག། ཆང་གི་པ་ཏ་འདི་སྐྱེ་གོ་ཡོད་ད་མ། ཡང་ཅིག་ཏག་ཏག་ཅིག་ནས་ནོ། ཁ་ཆེ་ཕ་ཆེ། ཨེ་ཙི་ནས་རོ་ར་ཀ་པ་ཞིག་ད་ཆི་མ་རོ་ཁ་པ་ཞིག། ཨོ་ཙི་ག་ཏི་ག་ཁོང་གི་ཕ་ཐུར་ཐུར་བ་དེ་མོ། ཨེ་ནེ་དེ་དེ་བེསི་ཊི་ཐིང་ནེ་དེ། ཡ་ཡ་ཡ་ཡ། ཨ་ནི་ལེ་ཤིན་འདུག་མ་སོང་། ཨེ་བི་རི་སེ་ཊར་ཌེ་ཐུག་ཡ་དེ་ག། ཨེ་བི་རི་སེ་ཊར་ཌེ་ཡ། ཨེ་བི་རི་ཨ་ནི་མེ་མེ་ཌེ་ཊུ་ན་ཨིན་པ་ལ། ལེ་ཤིན་མེ། ཨ་ནི་ཡ་ཁྱིམ་ཡོད་པ་ཆེན་པོ། ཡ་ཡ། ཨེ་ཡ། རྒྱལ་པོ་ལ་ཐུག་པ་དེ་མོ། ཨ་ཤོ་ཤིན་ཤིན་ཨ་ཤོ་ཤིན། ཨ་ཤོ་ཡ། ཧང་ཏང་འདི་ག་ཅི་ན་ན་བེག་ལ་འོང་མི་འདུག་ད་འདི་ཨ་མ་ལ་མི་བཏང་བ་མེན་ན། ང་ལ་སོ་ན་རེ་ཡ། སྤུ་བཞག་ནི་ཡ། ཨོ་སོ་སོ་རེ་ཨ་ཡ་སོ། Come here. I'm falling down. I'm falling down. ག་ཏེ་ཀུ་ཅི་མེན་པ། ཨ་ནི་ཨང་གུར་བོ་ཏོལ་ལེ་ཤ་མེད་དེ། ནོ། ཀ་ལ། ད་ན་ཤི་ཤི། So many bottles and the plastics here, plastics here. Careful. Take care of your garbage after using. ཨ་ནི་ཚུར་ལྟ་ཤོག་ཨ་ལས་ཐུབ་པས། ཨ་ཚུར་ལྟ་ཤོག། ཨ་ཅག་གི་ཁམས་ཚུར་འདི་ནས་ཨ་ད་ཅ་ན་ཟེར། ཨ་ལ་འགྲོ་ཨ་ལ་ཨ་ལ། འདི་ཚུ་ལ་ཅིག་ཅིག་རུལ་དོ་མེན་མོ་གོ་ལེ་གོ་ལེ་བཏང་སྟེ། རུལ་མ་བཏུབ་མི་ད་པེསི་བོ་ཊོལ་ད་ཨ་ནི་ཚུ་མེན་ད་ཨ་ནི་ཚུ་མི་རུལ་ད་ལགས། ཨོ་ལ་ལ་ལ། ཨོ་ཆ་མི་ལྷུང་ས། ཨ་ལ་ལ་གོ་གཙང་གི་སུམ་ད། ཆ་མི་ལྷུང་ས། ཡ་བཏང་ན་ང་མི་ལྷུང་མི་ལྷུང་ས། ཨ་བཏང་ན་གི་ལེ། ཨ་ལ་གོ་ཨོ་ལ། མ་ཡ་ལ་ཡ། མི་ཤེས་མི་ཤེས་མི་ཤེས། ང་ད་ལྟོ་ཁྱིམ་ཚུ་ར་ཡིན། ཁྱིམ་པ་སྤང་ག་ལེ། ཨ་ཡ། ཨ་ཡོ། ཨ་ཡོ། ཁོ་ཚུ་བ་ད་ཨ་རེ། པ་ལཱསི་ཊིག་གོ་ལེ་ད་ལ་ཁོ། At the last, we got one honey stick. Oh, yeah. Kalam thum ya. Kalam thum ya. 10 ལུ་ཐུག་ཡ། ཨིན་པས། ད་ཀ་ལབ་ནང་ཐུག་ད་ར་གི་ཡ། ཨ་མ་བྱོན་འདུག་ཨ་མ་སྒུག་གེ། ཨ་ན་ལབ་ཆ་ཆ་ཤི་ད།